ပီႈၼွင်ႉၶႃႈ မိူဝ်ႈၼႆႉ မႃးဢဝ်မူတ်းသူမ်ႈၵၼ်ၶႃႈၼႃႈ။ ဢဝ်မူတ်းသူမ်ႈၶႃႈ။ ဢဝ်ပႅင်းမၼ်းၶႃႈၼေႃႈ၊ ပႅင်းမၼ်း မႃးဢဝ်မူတ်းသူမ်ႈၶႃႈ။ ၼိူဝ်ၼၼ်ႉၼေႃႈ။ ဢူဝ်ႈ ႁၢင်ႈယႂ်ႇၼေႃႈ။ ဢူဝ်ႈ ႁၢင်ႈယႂ်ႇ ပီႈၼွင်ႉ။ မူတ်းသူမ်ႈ မူတ်းသူမ်ႈ။ လိူမ်ႈတႅင်မူတ်းသူမ်ႈၶႃႈ ပီႈၼွင်ႉ။ တႅင်မူတ်းသူမ်ႈၶႃႈ။ ဢမ်ႇႁၼ်ၶၢႆႉႁူင်ႈဢီႈၼေႃႈ။ မႄႈၼမ်ဢႃႈ။ ပဵၼ်ယႂ်ႇၶႃႈ ႁေႃႈယူႇဢႃႈ။ ၶဝ်ဝႃႈမၼ်းႁၼ်ၶၢႆႉႁႄႉ ၸမ်တူၺ်းႁၢင်ႈလုမ်ႈၼႆႉ။ ၼႆႉတႄႉမီးယူႇ ၼႆႉတႄႉၶဝ်သေဢႃႈ။ ပဝ်ႇပဝ်ႇ ပဝ်ႇပဝ်ႇ။ ၶၢႆၼမ်ၼႆႉ ႁၢင်ႈၼႆႉ။ ပႆႇမူတ်းၼေႃႈ။ ႁၢင်ႈၼိုင်ႈႁႅင်းမီးဢေႃႈ။ ႁၢင်ႈၼိုင်ႈမီးဢိတ်းၼၼ်ႉဝႃႈ ၵေႃႈယူႇဢႃႈ။ ႁၢင်ႈၼိုင်ႈ ၶႂ်ႈႁၢမ်းမႃးယူႇ ၶႂ်ႈလူင်းမႃးယူႇ ႁၢင်ႈတႂ်ႈၼႆႉမူတ်းယူႇ။ ဝၢႆးၵေႃႈ ၶႂ်ႈႁႅင်ႈဢႃႈ။ ဢူဝ်ႈ မႄႈလႆႈၼမ်ပီႈၸၢႆးၼေႃႈ။ မၼ်းၶဝ်ႈပႆယူႇၼမ်ႁၢင်ႈလဵၵ်ႉလဵၵ်ႉငွၵ်ႈငွၵ်ႈၼႆႉၶႃႈ။ ဢူဝ်ႈ ၶၢႆၼမ်ပီႈတွင်း ၼႆၶႃႈ ပီႈၼွင်ႉ လႆႈၶၢႆၼမ်ယူႇၶႃႈ။ ၶၢႆၶႃႈၼေႃႈ ႁၢင်ႈၼွႆႉၼွႆႉ။ ႁၢင်ႈၶႃႈ။ ဢႃႈ ၼႆႉထႅင်ႈသွင်ႁၢင်ႈ ပီႈၼွင်ႉ ႁၢင်ႈၼွႆႉၼွႆႉၶႃႈ။ မႃးပဵၼ်ႁႂ်ႈၶႃႈ ၶူပ်းမီးဝႃႈ။ ၶၢႆယႂ်ႇၼႃႇ ၼႃႇ လုၼ်ႈလၢႆမိုဝ်းဝႃႈ။ ၼႆႉၶႃႈ။ မီးႁၢင်ႈၼွႆႉႁၢင်ႈၼႄႇၵေႃႈဝႃႈၼႃႇ ႁၢင်ႈယႂ်ႇတႄႉတႄႉ။ ၼႆႉ ၼႆႉ ဢၼ်ၼႆႉၶႆႇ ၶႆႇပီႈၼွင်ႉ ၶႆႇယႂ်ႇ။ ၼႆႉ မီးၶႃႈ ႁၢင်ႈၼႆႉ။ ၼႆႉ ဢူဝ်ႈ တၢင်းၼႆႉ ပဵၼ်ႁၢင်ႈ ပီႈတွင်း ၼၼ်ႉ ၶႃႈတႃၵူၼ်း ပီႈၼွင်ႉ တေမႃးထွၵ်ႇၼိူဝ်လိၵ်ႈၽိူၵ်ႇၼႆႉၶႃႈၼေႃႈ။ ႁႅင်းမႄႈဢွၵ်ႇၶႃႈၼႃႈ။ မႄႈၵေႃႈၼမ် ၶႆႇၵေႃႈၼမ်ၶႃႈၼႃႈ။ ဢူဝ်းႁူဝ်း လူတ်ႉၶိူင်ႈၼႆႉ လႅဝ်ၶႆႇဝႆႉယူႇၼႃႈ။ ၵမ်းမႃးဢဝ်ဢႃႈ။ လႅၼ်ႈႁင်းၽႂ်မႃးၼႃႈဝႃႈ။ ၶႆႇၼမ်ဢႃႈ။ ၼမ်ဢႃႈ။ ဢဝ် ၶႆႇပီႈၼွင်ႉ။ ဢဝ်မႅင်းမႃးၼမ်ၸဵပ်းပဵင်းၼႆၼေႃႈ။ ၼႆႉဢၼ်ၸဵပ်းမီးပိူဝ်ႈဢဝ်မႃးသူမ်ႈမႃး။ တႃၶႃႈတူၺ်းတႄႉ တၢပ်ႈတႃမၼ်းမေႃႈ။ မူတ်းလႄႈ ၶူပ်းၵႂႃႇပိူဝ်ႈ ဝိၼ်လႃႈ ၽႅဝ်ၽႅဝ်ၽႅဝ်ၼႆႉ။ ၵွႆၶီႈၼႆႉ။ မႄႈဢွၵ်ႇၼႃႈၼႆႉ။ ၼႆႉ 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 ဢၼ်ၼႆႉ တင်းမူတ်း။ ဢွၵ်ႇလႆႈလႄႈ ဢွၵ်ႇလႆႈလႄႈ။ ဢွၵ်ႇ တေမူတ်းဢႃႈ ပႅတ်ႈၶၢႆ။